ኒን ሬድዮ ብሊንግን። ሰላም ኪድነኽሪነ ሽኑረንቲ። ሬድዮ ብሊና ኡናርለ አኳራ ሰንበርሽጓኽ ሰንበርሽጓኽ ላ ሰዓት እንተለዲነል ይነልት ኸንተልጠላቕሳኽ ደሃይ ብሊናኽጉን። ኪድነኽር ሸኑረንቲ ስታት ሬድዮ ብሊነሩ እጅሕ አብድኑኽማ። ወርኪተነ ወርክማ እንትን ህምብደናኹልክ እንተ ገሮብ ልኸ ታምም ነጎት እርድኖ እንተ ዲመር ነቢር ልኸ ስርጉላ ነኽድኖ ደባን ህምነኩን ይነተማኹላ ይደናኽር አኽትኖ ሳዲ ቁርግን። ሬድዮ ብሊናንክ 16፣ 42፣ 36 እንኰር ስታስ ደለምድሮ። ባሕሮታት ልደቱኽዲ አመረ ሐዲስ 62ዲ ገዱ አኸኝነት። ሰላምዲ ኪሰሪዲት ገምድኒ፣ ግናይኸ ለገድኒ፣ ብሔርኸ ዳብርኒ፣ ናውኸ ፈር እንተረው ይንኸ ኰድኒ ዲነው ሀቢኝነት ነኽር ጃር የቲክም። ንኪስ ደለምድነ ምነው ስታታትኸ ነተሌው ሰነግን። ጎልያ። ከለምቡራ ወሳወሶ እድኹለኒ ፉራ የኹት ልምድ ዓብዱ መሐመድ ዓንዱ ደለምደኹ ሊንገርበና። 2016 ስታት ሸብጅኢ። ሃይስ ዳንዲ እኽርዲ ኡስታዝ መሐመድ ኑር ፋይድ እስቴኽ ቆልወንቀራ ሊንገርበና። ግንዲ እንገ ቅንኤ ብያኹት ልምድ ከተብስረሪ 22 ተርበነ ድግን። ነበክልኸ ሀርከግዲ ጎልየዲ ሲ ፈይግድኖክም ግን። ዋሰ፣ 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 ኪስር ዋሲስኒ፣ ኪስርኸ ቋሊስኒ፣ ብሽራት ገዱኽ አኽኒ። ሬድዮ ብሊነሪ ሆደ የቲክም። ወላሌና ላሌ ላሌዬ ወላሌ፣ ወላሌና ላሌ ላሌዬ ወላሌ፣ እንተ ጀላብት ሐበን ዋስስቶኸነ። ወላሌና ላሌ ላሌዬ ወላሌ፣ ወላሌና ላሌ ላሌዬ ወላሌ፣ እንተ ጀላብት ሐበን ዋስስቶኸነ። ግናይዲ ብሔርዲ ኡሰሪዲ ንሳኹረዲ ሕበርት ፈየግድኖ ሬድዮረ ብሊነርኸ ንርዋንትነዲ ንርገስ ጃብራ ክሺርነዲ ጠርሲስቶ ስዊዘርላንድ ትል ባሕሮ ደለምድሮ ህንበቲ። ነሬድዮረ ብሊነሪ ንርሰልፍ ወክት ክለለ ዓቀም እተርሲቶ ፈርደኽ ባሕሮ እኒል እርስሮ ፈረኽ ክኒዲ ፍዲ ጉዲዲ ትልድ ባሕሮ እዳናኹልካሮ ብሊና አውንናርዲ ነዓዋዲዲ ነባይርዲት እንኩርድኖ ገረስታኽ አኽሮኽር ሰርገልት እስቲሮኽር ናኾርክ ሐበርሲኖ ንርሳደ ግንዲ ሸኽላ። ሬድዮረ ብሊነሪ ናትከር አኽረውድ ናኾርክ ተታለይኖላ መትክምኔት ከስቴኽ አኽላ። አኽነዲንኻ ላኹክ ኒስታት ፊኹኽዲ ኒክድመቱኽዲት መቅርሖ ደለሞ ዲዊሮ እማ ሕብሬ 45 ስግ ጠላቕሲ ዲዊሮ ግን። እነ ወራቲ ነዓዋዲሲ ጎበርሰኹ መዓብዲ ስታታት ፈየግደውዲሲ ጎበርሶ ሬድዮረ ብሊነሪ ዳበርቶኽር ምእክር ናትከር አኽሮ መንደርትቶኽር እስቲሮ ሸኸውሊ ሀደገው ትልምኽር ስኩርዶግን። ግርጋ 2ዲ 7ዲ 40 አንኰሪሩሊ ውርግንቦትል። አካን ሳለ ፖል ይባሎንግት ላኹላኹ 23 አኮልንግ ቡት ሉዛንርገ ቢልገን። ወላሌና ላሌ ላልዬ ወላሌ፣ ወላሌና ላሌ ላልዬ ወላሌ፣ እንተ ጀላብት ሐበን ዋስስቶኸና። ወላሌና ላሌ ላልዬ ወላሌ፣ ወላሌና ላሌ ላልዬ ወላሌ፣ እንተ ጀላብት ሐበን ዋስስቶኸና። ኪድነኽሪነ ሸኑረንቲ ድምኖ እጅ በዓሊነኩን። ነግርጋትኔን ልደት ወሪ ክሪስማስ ግርጋት አኽነዲን ኒሰነኽር አመረ ሐዲስ ልቱናኹ ባሕሮር ግርጋትና አክነት ሬድዮ ብሊነር ደርብድ እንተ ከውዲ እንተ ማስዲት ወሪ ዕባብት ባሕሮ ገዱኽ ይትኖ ጀረብደነኽር ወንት ደነን እንተ ንሽቕሲ ናነ መተኽፈስትኖ ልብዲስነኩን። ኒልጥ ተለይድኖኻ ከለምቡራ ወሳወሶ እድኹለኒ ፉራ የኹት ልምድ ዓብዱ መሐመድ ዓንዱ ደለምዳኹ ሊንገር በነስ ዋሲስኖክም ግን። ጎልያ ከለምቡራ ወሳወሶ እድኹለኒ ፉራ። እንግርግ ሺራኽስክ ማለ ፈለኺል ሀንኮልዩ እርገው ማለ እርደት። ኒሰነኽርኮዶ እረስናር ልድሀለኮ ሽቀውዲ መሽወውዲ አባጥሕዲ እንወራት ለንግኑኽዲ ከደኑኽዲ ትል ሸኽስቶ እርገው ልሽክግዲ ቂር ገንጁኑ ክድኖ ግናው ጨበር ሰነኽ። ደአም ከለምቡረ ቅብለ ድህድረኽ ዋስኖ ሰና ንህም ባኹልክ ትኩክ የነኩ። ኒድ ግን ኸይነገን ከለምቡረ ግናይ ትላ ህምባኹም መእላ ይኖ ስስዒት ልናው ጎሊ ተናኹ። እንገራምሕ ሰ እርጋኽ ፊኹሲ ንኪር መደትል ህምባኹ ማሳጅ ሰንአከ ኩሉ ጎልያ። ምኹናኹር ልሶኒ መገለይ ሻከኩ እማ እይነ ግርግ መንበሮትል ከብተገው ግኝስተው እንከሊዲ እንጠሪዲ ዋኸደ አከይነ ገዴብዲ ዲደደ ዔብዲት ጎልየት ፍደነኩ። እንስታት ይነኽ ደኳኹል ይነኹስ ሰነኻ ከለለ ጋብጌሲ መደት ደኳኹዲ እንተራኹዲት ቲኽዱኑ ሰንገነኩ። ስታት ይነኽ ደኳኹል ተርስኔኹ ገወሊት 32 አመረ ጃብ ኮንትሮዚኒ ስከተብሰኹ ክታብሊ አርነውሊ ካርግኒ እነ ጎልየት ሕበርድ ሸኑርንን። ና ጉልፋት ባርኖ ክኻንሲኔ ሰና ና ሞዳይኸ ሰርበቦ ሰነኽር ጭምብዩቶ ሰነኽር ጎሊት ንርግን። ወሊለ ወሊሎላ ከይደልም ሰርበቦመ እንተ ሞዳይ ለመልም ይነ ጎሊት ንኹ። አይደለም ዘር ተማዳ ይለመልም። እነ ሐነዋነይነኒን ለበከናስሕዲ ብረጃር ገንጃኹዲት እልብዲሰኩ። ክኻንድ ሲሬው ስኔስ የጎሊታኹ ንክኻ ውረቶክ ይርድ። ኣኻኹድክ ገወሊት ኮንቲ ሮዚኒሲ ከተብሰውሊ ደኩንን። ላር ግን ኒጂኝ ረሰንጋቲ። ንርከው እሪኹል ሐጨይስ ንነዲንጋላ ልኽነ ተለይጊንለ ንልኩስ ድርንግት ተተሪቲ። ቋል ዱሉ ቋል ግረሰና ዳድሬ ኩሉ ዶክቲ። ቋል እስትንጋግኒኸ ክኻንሲቲ። ኒኾር ጎሄዶሉኻ ኒድዋስስ ተኹሲ ጎሊል ፍዶኹ። እነ እርበ ትብረሪ ኣኽርንይነት ገድሪ ኣጀጉይነ የለመ ሽሉቕ ይረደጉሪ ይኹላ። እሪኽ ኮዶ ንመኸልቱ ሰንገሪ ኒሊ ሺራኽ ኣኽጋ ኣካን ልክኻንሲቲ። ኒንኸ እሪኽ ዕለብዶለ እርጋኽ እርገትኽር ጂንገት ጂንገ ዋሱኽ። ሊንገነክ ኸላ ጎሊል ኣረርስንጊኒኹ እማ ሕበሪ ዲነ ሰፈላል ስፍድንን ይነትለ ይነልድ ሺራኽ እልለዮ እነ ተለይረሪት ጎሊቱኽ። ላኾ ኣኽንር መጉዲ ላኾ ኣኽንር መጥቃን ስራይ ኣውንድ ድሮን ኣርእስታኽ ጉንር ኣካን ዮ እኒ ሰነዲደት እንከሊሩኽ ምኹር እርጋኽሲ ኮድንጊሲ ኩሉ። ዓንቂ ቁራስ ኣትሓወንድ ቲሉ። ገድም ክያዋኽ ጉን ድኽድኸ ግን ወረ ሕያም ግን ቶኪሮሉ። ንርኔሲ ቲሉ ያኽ ቢነዲን ግን ይላውድ ኣኽረሰ ኣንጋባኽ። ኣኻኹድክ ንኒ ተሪት ፈደይ ስረያኹ ኣኸት ዋሲስ ረሪ ጎልያ ኒሪት ሱክስያ። ዋሰ ሾቕሊ ይረውሲ ኩይለ ዕልል ኣኽሮለ ማርያም መነይ ግረውሲ ዮኹ። እነንኪ ሽብክኽር እድኹሩ ገሽኽር ብሶት ልድውሽ ጅህምላ ኣኽታስክ ስባቕ ፋብሪከቱድ ለለክሶ ቃሶ ኩነጋኽ ኣኸዋኑንስክ ቋለን ውረቶክዮ ጎሊት ርድ። ምንኮር ግን ኣኻናኑኽ ድልኩኽ ድኽር ኣሪኹ ኣኸገሽኹር ኣሪኹ። ፋጀኸ መሊኹለ ዩኽ ቁረ ፋጀኸት ሸኻኻር ይሮህም ብረሪት እምንድክ ሽኻር ድተክሬሉ መኸልቶ ክኻንቲ ኹላ ልንግል ኣተይሶ ቋሎ ሰነ እሪረ ኣኽርነ ዲንጋ እነ ጎልየት ጎሊቱ። ኣኻኹድይክ ናንግር እንከለይር መረንተስ ደለይ ደገውድ ድዊሮ ወሪኸ እንከላኽ ኣንኣከውስ ሰነማ ኣካኹ ኒሮ ጀረቤኹ እነ ተለያኹ እሰነ ጎሊቱኽ። እንጨ ዲንጋ ብኳና ስሔር ገፍድ እንተላኹ ኣረረገኒ ድሪር ውሪን ኣካኹን እንከላኹ ዮ ጎሊቱኽ። እማ እንከሊ ላገፍድካየ መእርጎ ይነወን ቀርግኒን እነ ተለይረሪ ጎልየይኸ ዓንቂ ንር እንከል ዳኹድ ንር ጂንጊኹዲት ጠለምግና ሽሉቕ ይሮ እንተርዴክ ጂንግዲሲ ለይቶሉ ይሮ ጎሊት ረሪ ለግን። ኣየይለ ይበቲት ሽሉቕ ይረ ላኹለ እንግራረር ሁመቲት ይቲሉ። ከለምቡራ ወሳወሶ ኣድኹለኒ ፉራ ናዊናኽ ና ተለፎናት ዲ ና ፌስቡክ ዲር ኣብልክ ሰንጋኽ ኣኸውድ ግን። ባሎ ፈርዳኹን። ተርሰ ድንጉይ ሱላ ረቀብ ሰንተገሪ ወደ ታሚክ ሽኩ ግራ። ሺሽድሮ ሰምራ ኹለት ውረኩት ኹንኩ ሽኽራ። ወንተሪለ ወንተሪ ወንተሪ ዓሰብ ሰብረ ደንቢራ። እንከል ሱራ ዊል ባርደ ፈርዳኹን። ተርሰ ድንጉይ ሱላ ረቀብ ሰንተገሪ ወደ ታሚክ ሽኩ ግራ። ሺሽድሮ ሰምራ ኹለት ውረኩት ኹንኩ ሽኽራ። ወንተሪለ ወንተሪ ወንተሪ ዓሰብ ሰብረ ደንቢራ። ትብረ ኩትሩ ኮኣኾር ጎትሩ ኩለ ለኸንሲ ጋጂ ትረረ ለበካ ወንተርቲ ለዩንጉሲ። ምርኬት ስንታቕ ክወጂ ውረ ኣቢን ኩሻምሲ ፊጉት ጉሹ ገናዕ ቋሉንጉሲ ቃከውሲ። በድር ኩለ ሰፈላ ጂብ ኩለ ሰናቁልድ ዋስተመለሽንንኪ ሰላም የክሺራኹልድ። ዋለገ ክበገድር ግን ኣቀኹኩም ባኹልድ ሌመደን ኣብተከውኖ ዓቕዲ ሸብዲ ሰናቁልድ ዓቕዲ ሸብዲ። ከልሱራ ዊል ባርደ ፈርዳኹን። ተርሰ ድንጉይ ሱላ ረቀብ ሰንተገሪ ወደ ታሚክ ሽኩ ግራ። ሺሽድሮ ሰምራ ኹለት ውረኩት ኹንኩ ሽኽራ። ወንተሪለ ወንተሪ ወንተሪ ዓሰብ ሰብረ ደንቢራ። ትብረ ኩትሩ ኮኣኾር ጎትሩ ኩለ ለኸንሲ ጋጂ ትረረ ለበካ ወንተርቲ ለዩንጉሲ። ምርኬት ስንታቕ ክወጂ ውረ ኣቢን ኩሻምሲ ፊጉት ጉሹ ገናዕ ቋሉንጉሲ ቃከውሲ። እንቆላ ኩታሚተው ቢታሚን ሻማንሽካ ሳደካ በቅደበልደው ኣኹኩለው ወሸኻ። እክበንደ እከሪ ስሪ ኩለ መቃቃ ሻትክ ግን ይገብድክ ሸኽላኒ ዓመቓ ሸኽላኒ ዓመቓ። ለሀክሰላ ኩባና ዋርዲሰ ኩንገሪዲ ላገፍ ደሻንገና ላገፍ ደሻናርዲ ሻምስ በንደኩ ማለድ ሻናር ፍኸናትግዲ ኢደ ሞላት ሕበሬ ብድቕ ዓዘቕ ዓርትሊ ንክትክዮ ዲኒ ኣመርኻ ጀነትሊ። ሊላይ ወሊላ ሊላይ ወሊላ ወስራይ በኩን የለማ። ለሀክሰላ ኩባና ዋርዲሰ ኩንገሪዲ ላገፍ ደሻንገና ላገፍ ደሻናርዲ ሻምስ በንደኩ ማለድ ሻናር ፍኸናትግዲ ኢደ ሞላት ሕበሬ ብድቕ ዓዘቕ ዓረትሊ ንክትክዮ ዲኒ ኣመርኻ ጀነትሊ። ሊላይ ወሊላ ሊላይ ወሊላ ወስራይ በኩን የለማ። ኪድነኽር ሸኖረንቲ እነጎሌ ሸኖር ርግጅነሪት ጎሌታኹ ቀላቲ እቶም በስግን። ስታት ሸብጅኢ። ኪድነ ኸሪነ ሸኑረንቲ፣ ስታት ሸብጅኢ ግርገ እንኳ 42 ትሪ 26 እንኳ፣ ስኩር ደርግረር ዋንቀራ ነተለረርግን። 632 ሐልሐል እስቴኹ እንሸኽሲ መርሑ እርጋኹ። እማ ግሪው ኒጨርዲ በለዲዲ ኒከውዲር ፍደደኳኹ ፋርስ እውኒ ስተኹን ይረር እርግቲ። ትከ ትከ ትልወን ተሰውላ፣ ፍስሃየ ማሕደር ሂውስተን ቴክሳስ አሜሪካ መንደርተኹ፣ ስላስ ሞሳዝጊ መልብርን አውስትራልያ መንደርትረሪ፣ ተኪያ አልበኪት ኦስሎ ኖርወይ መንደርተኹ፣ ለቴሱስ ተስፋይ ኦስሎ ኖርወይ መንደርትረርግን ሸብጂእናው። ውንትሳ ይነ ፍደደኳኹ እኽርዲ እንዲ ፋርስ መርሑም ዕመር እዛዝግን። ኪድነኽር ኢነ ሸኑረንቲ ኒልተለይድኖ እንተለድ ውንተሰ ጨበር ደሪ ወንቀራ ሐዲስ እንሓን። ብሊነ ድጌ ከረንልድ 22 እንኳ ኪሎ ሜትር ሺርዶ፣ ስሔ ኳር ለብተለየት፣ ወሪ ኖርዝ ዌስት ከረንልድ፣ ኃይለ ስላሴር ወክትሊ ሽባርል ለወስሮ ሊንገር ገበር ስለርግን፣ ነ ብሊነ ድጌ እውን ኢስተቲን። ሰላም ኪድነኽር ኢነ ሸኑረንቲ፣ ሬድዮ ብሊና፣ ሕሱራን ሻምበላየን ቁርድ ደለዋኹ፣ ብሊነ ጋብዳ ዓዳዲ ዳበርድኒል፣ ኒሰነኽር ኢነ ላናርዲ አዊናርዲ ተብድነ መታን ከደመኸኾ፣ ዲንዲ፣ ስያሰዲ፣ ደወልወልዲ ሞላዲ ስጎላልንጋኹ፣ ላጭግዕ ሻሕጋኹ፣ ናትከ ብሊነ ድሃይግን። ኪድነኽር ኢነ ሸኑረንቲ ስታት ኡናር ደኳኹሊ፣ ሓይስ ኡስታዝ መሐመድ ኑር ፋይድ እስቴኹ ቆል ወንቀሪል፣ እን 41 ግርው ገብሪ ቁርዱ 632 አባይና ንትገርትነት ጂንግስቴነ እርጉኽ። ኒልተለይድኖኻ ሓይዝ ኡስታዝ መሐመድ ኑር፣ ብሊነ ጋብዲ ዓዳዲ ዳበርድኒል፣ ንከደመውሲ ነሊንገር በኒል ዋሲስኖክም ግን። ወላሉና ላሉ ላሉና፣ ወላሉና ላሉ፣ ወላሉና ላሉ ላሉና፣ አለይም የከልሲ። እንደናነ ድግም ንትሰበትድ ክታብ ከተብረዋን ትሬት ዋስኹን ዐረብድ። እነ ድግም ኒን ገሪኹ ኒሰበትድ ከተብሳኽ ወይ ደገምሰኽ ዋስል ንጃብ ነ ገብሪ ቁርድ ዳ ንስከ ጨዓታ ዲታ ትብተህም በኽ ድግም ግን መ ገለ ብሊን ተርጀምስረ ገለ ሳደህም በኽማ? ውረት አሁን ከ ነውረዲን አን እንከረንድ ዋንጎስክ እነ ክታብ ሲ ንትኻ ደንብርን ጀከሬ ከጎን አዋድ ሰው እነ ክታብ ነገር በሸ ሴትሉ ኮዶ ንትኻ ሱፐርቫይዘር ጉኹን፣ ንትኻ ኮዶ አባል ባይቶ ሰርሰው ጉኹን፣ ያለመለም ትልጉኹን ፈየግሊ ማለት ከተብያ። ላኪን ውረድ ጉኹን ታሪኽ ይነ ብሊነኽሲ አዴክ ያን ኖተት ከተቦሎ ጉኹን ሎ። እንታሪኽ ጃበርቲ አቁርደት ሩኽሲ ኮዶ ሐዌው ለአን ሓድር ግን አቁርደት ሩኽሲ ክታበት ለሲኹን መንሱር ይልዋነ ኮዶ እነ ወለይ ሰውጥ አወር ክርኹ መንሱር ሩኽሲ እነ ኤሪትራ ሐዲስ ዐረብ ክትፈድሩ ዐረብ አርአው ከቀሩን በብዱን ርጉን ኩሉ እነ አርገው ከአንበብድን ይሉ ናን እና 60 ትልغራት እንተ ሰነኻ እኖተት ይደ እንትኹን ሎማ እና ናን ኸላስ ፊሆ እንትኹን ለና ገድም ሀገር ጉዳይ ኮስን ይረባርን ክታብ ስዮኻ እነ ክታብ ዐረብ ቀበሳት ይስተኹ ዛክረት ወጠን የሰኹ ታሪኽ ጃበርስ ዮኻ እነ ክታብ አለፍኹን ዐረብ ይረት እንታሪኽና ናዩር ገውስኻን ክታብሊ ከተወለኹም በኩነ ገብሩ ቁርዶክሲ ኒት ከተቡኻ ጀብሀት ተሕሪር ፍድለሎ ገብሩ ቁርድ ክረስ እና ጀብሀት ለገዝ ይነርሐ ንርድፍ ወደል ሕሌውትል ከሰሊ ከም እነ አበብዱ ሰንጋኹን ጀራይደው ዜና ጀብሀቱሲ እነ ገብሩ ቁኔስ አኹኑ ፍድለሉ። ጀብሀ ሸዕብየ ኮደ ፍድለሉ። አና ገሪኹ ነደው እርጉኹን ውረት ፍድኒሎም እርጉኹን። ና እነ ክታብ ፍትኹን እነ ክታብ አለብሱኽ እነ ክታብኻ ነት ሲኹን እሉ። ፈርቕ ኦሮባ ገይኹ አሜሪካ ገይኹ ዐረብ አሮክና አኹን አበብዱን ኩሉ። ና ውረ አኹን ተካሁን እነ ክታብ ነኔን ነት እንተሰነኸ ሊንገር ክታብ እሲ አመመርጉኹን ላኪን ሴኾ አመርጃብ መንኪን ደርብል ዳቲ ለመ ልክሱ ጎሶኸ ለንገተ አርባ ሱዳለትኹን እና ልክናር ጎቶ ለገሪዮ ግንብት ሐንከሰኩን ገሪዮ መሰለለ ዓፌትል ቢኹን ናን ገሪዮ እና ወላ ነገር በሸስ ዱካን ክታብስ ውረ ተርጀማ ለና ዐረቢ ለዲዮ ሁምባና ኮዶ ብሊንስ ገሪዮ ቆሪንገ ብሊንስ አሪ ናረኩ ኒትር ተርጀማ ናረኩ ኮደና እና ኒስና ነቀበሳት ይሶ ዐረቢ ሶ ኮዶ ብሊንስ ሶ ናት ካበው አረን ተርጀምሪ ድሉ ነስ ክታብሲ ላኪን ላሁክ ሃሬፍ ዮክኒ እድኒ ላት ወላ ብሊነ ዋና ዱከ ላሁክኒ እድኒ ሃለፍ ዮክ ኩት ካባ ኩከለ ወቅት ሸኸን ያርኩከ ያኒ ጊዜ ሸኸን ያርኩከ ካባ ወረናን ተርጀምሪ ላካ ና ካባ ዋን ቀሪስ የግን ና ተርጀምነ ለነ ይልህም ባውሲ ላኪን ኒትክ መን ክታብሲ ትሕስተኒዮ ገሪዩ ግን ኒትመ ከተብሮ እመ ገብሩ ቁርዶሲ ነን ኮዶ ላጨገም ኮዶ። ወላሉና ላልላሉና ወላሉና ላሉ ወላሉና ላልላሉና አለይም የከልሲ። ነን ምንድክ ሀበና ጀረብ ዳኩሉ ወራት ግን ለአዳም ሩኽ መትካይ አኽላኒ ውረት ሒለቱኽ ግን ሒል ማልኹር ጀረቦክ ወክትኹር ጀረቦክ ኢንሻላ እነ ውሪከው ምህር ሰውዲ ገረ ሰውዲ ብሊን እምበናኹን እነ ጂንገ ኩፍሱ ዋስኖ ኮዶ ኢንሻላ ይን ሙነኩን ይድና ይንገሪ ነግርሲ ግሲ ነውን እነ ሕብሬት ደኩስኖ። እንደናን እን ገርበሻ ይረሪ ክቱቢት ሀደግረግ ጅሮ እነ ገርበሻ ይረሪ ክቱቢት ደለምደው ሽማግሌት ልድላ ኹርግሩኽ በህር ክል መዓብሬት ዋሰርጉኹን እንደ አወያ ደርብት ደለምድ ዝንኹን እንደ ጅንጊስ ይነን ይሰብህት። ትኪ ኹነ ነገር ኮዳ እንጀረባው ጃር ትክስ እንኩት ነው ቀረህ ነው ግርም ትክስ ኒስር በረድሪ ግርካ እን ሕርየት እንተሰና ሰስረን ድላኽሊ ፈርሐት ይኹት ዓደት ዕያል ዳበልን ሰዕዶ ከሰሊት ከረን ይርኹን ሴኾና ድኮ ዲሊ ከረን እንትኹን ኒት ኒት ሱፐርቫይዘር ሲኒ ኩለ ባይቶ ሰንሕተ ኩለ ከኮዶ ሪኖ ኩለ ኒል ዱኹን ባይቶ ትል እነ ሰንሕተ ኩናን ዓንሰባ ይሰቱን ኩቲ ኒል ደኳ ሳነኻ ኮሚተተል ልጀን ይሰቁ ዓረብየት ናልበንስግ ኔክ ድራሳት መጽናዕትታት ህንድጉንኹን ሰንሒተ ውረህም ባሁን ናን ባህሊ ኮሚቴ ባህሊ ትግርኛ ባህሊ ገዝም ዓዳቱኽ ማሕበር ሽማገሌ ወርዲባ ናን ቋኑ ቋና ሰነኻ እምብሊነ ጋብ ናቃሰት እንኮቲ ብሊነ ጋብ ብሊን ና በለንጋ ትግሬ ትልፈርኑኽ ትግሬ ጋበል በለንጋ ትግርኛ ነምረ በክል ድደት እንኮቲ ናቃስሉ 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 ናቃሰት እንኮቲ ነ ብሊነ ጋብኻ ናውድደ ደንብኻ እንዓዳድ እምባህሊ ድድሮግን ፍትሕ ብሊና ክድድሮግን ይንኾና በጋ ይን ስክስ ንኾን ኮሚቴ ግና ኸለ ማሕበሊ ጂንስ ነኩሎም ውና ሌንጋ ውና ደንቢ ጂንስ ነኩሎም መኔስ ናሰነኻ እሞ ውረሃ ቤትነ ውረሃ ቤትነ ይኑ ምምሕዳርኻ ነብሊነ ጋማ ነቀሰኩን ትን ውርእሲትና ኸይኖኹን ቀረስ ስክስ ንኾን ምምሕዳር ሰንሕተሩኽ ናና ይኹንሎም ላርሀበ ይኹንሎም እነ ምምሕዳር መክተብ ወይን መክተብ ወና ኣነ ነብሊነ ቁር ባህሊ እንዲ ምሁራን ዲት እክብስኖ ኒል ውረእሲኖ እና ውርሃብኒን ኣውሃብ ድድጊን ኣውሃብ እንኩርነ ኔነ ጋብሲ ይንሒለስ ክለመለም ኢኖ መክተብ ይኹንሎም ያርባረክነት ምሕዳር ኸውኑ ኾና ልንውኑ ኾና ልንግኒል ተምራሰና ኒል ዕግሎታ ሰይንኹና ናን ስቆት ኣወት ይኹንማ ምሁራን ለያንቆር ላኾ መምህር ዓፈ ገብረ ከደኒል ነይሱምሲ ላኾ ፍረ ማርያም ፍራይ ፈረቤትለ ከደመርጉኽ መሪር ትኮኽረ ግን ቆራ ምሁር ዕጉስ ቆራ ትክያኽ ሌንገኔን ሻምበል ባሻ እድሪስ ኖርዲ ሃብተ መውሰዲ ገርጊስ ዝምክኤል ኣባል ባይቶ ይድርግቲ ግድዮም ገብረህይወት ለንጋተኔን ሽንኩሎም መክተብሊ ፈንኾን መጂንግስትን ይኾን ውረሃብኔን ቁራ ውረሃብነ ከደም ውረሃብ ሰከብነኔስ ይሰው ስኸይኖም ና እማይን ዕግለስኒን ከውሲ ነ ከውሲ ሽኖሎም ያኒ እናነ ብማ እምብንና ብልና ትክዮም በኾን መጂብሆም በኾን። ያዕኒ ውረ ከሲደና፣ ውረ ነቀስደና፣ ትምነ መርኪስ ንሉንጎሲክ። ይነጂንግስኒ ሎም ያከወድሙኒ ይኹን። ናን ወፈቅንኹን። ዕለት 3 4 ሽከትሪ ማለት ጥቅምቲ ማለት ግን፣ 1962 ሴኾትል፣ ዕግሎ ብሃር እንሲነማ ከረኑ ክልእስኒኹን። ናን አውቲ ሽንግንኹን እንከባቢ ከረኑ፣ ከባቢ ላኹዲ ሌንገዲ ሴኾዲ ሽማግለ ፊና አስንኹን ሎም ዲል፣ ሐጋትልት፣ ሐልሐልት፣ ሊበና፣ ጀንገሪን ብሪልት፣ ዓሊ መንተልትልት፣ ዔለ ባርልት፣ ኔስ ሽንግንኹን። አማሐደረ ከረኹ አስገሮም ይስተኹን ርጉኽ፣ ምምሕዳር እንትንኹን። ናን ጂንግስትኒኹን። ያው ኔ ይነኩን ኩንኹን ውርሃብኒ ነብሪነ ጋብሲ። ድደኩን ኩኽ ይነ ባህለ ኻለ ከምሮ ነገ፣ ይነ ዓዳት፣ ይነ ፍትሐር፣ ይነ ዊልም ብናኹን። ትክኖም ብናኹን ጂንግስትኒኹን። ገሪኹ ሳቢንኹን ነና። ኔስ አውድ ኔኹ አስድንኹን ጃር ባርክትንኹን ይክስብ አቅሽሽቱ ባህሊ ርግንኹ። ያዕኒ ገሪኹ ሳቢንኹን። እንተ እምን፣ እንተ እምን ትደኩን ኩኽ ጋብ። ጋብ ድደ ደንብኻ፣ ባህሊ ርትደ፣ ዓደት ትደ፣ ሐባን ትደ፣ ፍትሕ ርትደ፣ ንኣተን ባባ። ናን እንተ ካቢነ ኩንኹን። ናን ላርት ኮደለኹሞ ወልደማርያም እኩት ይጻኹ ሐሸል ድኹረ፣ ሐሸል ድኮ ግን ከም ሮዮ ና አስመረርጎ፣ ገሪኹ ጋብ ትኮ ጋብ ይኹን። ኮዶ፣ ይነኽር ኮዶ፣ ስሙስ ድኮና ክታብል ህምባ፣ እኽር ዓዋተ ወልዱ፣ ዳን ወልደማርያም እኩት፣ ዳን ወልደጋብር ቁርባን። ነኔ ትክትነ ካቢን ይኹን፣ አሪው ርግኑ ጋቢን ርግኑ። ኮሚቲ፣ ፍሪዳ ይነስናኻ፣ እንሲን ሽካ እንኮ ፍሪድ ይኹን። ሽካ እንኮ ደግ ይንግለና ተግን። ሽካ እንኮ ፍሪድ ይኹን፣ ካዳም አንተ ይኹን። ናን ይነ መክተብሊ፣ ዕግሎተ ስን ይኹን፣ ሽካ እንኮ ትል፣ ለንጋተ ደወይኑ፣ ሰኾታ ናቱር ጨገምት፣ ገሪው ካደምኒ። ለንጋተ ዩክ ምግደው ነኔ፣ ከብትን ይኹን፣ ናን ውረእስኒ፣ ከወት ደገፍኩና። ናን ውረእስኒ ናሳናኻ ይኹን ሎ ይኹን፣ ክታብ እስኒ፣ ክቱብ። ክቱብ ልስኔኻ፣ ክታብ ዲ፣ ንዓዳት ዲ፣ ነጋብ ዲ፣ እስኒ ሎ። እማ ዳሕ እስኒ ሎ። ኒ ቋልድን ይነከው። እንከው ለብ ሽዊ ወንተርዶ ደርብን። ነበብ ድድኖኽር። ብሊና ኹዳ ከተምነ ኢሉ። አሚን እኮ እመገን ይኹን፣ ደገፍነ ክኑ። እመገን በንስግን ኢሉ። በንስግን ያኻ፣ ክታብ ትሕስናስ፣ በንስግን ያሳናኻ። ፍራይር ላጀህሳዶኽ፣ አፈኽር ላጀህሳዶኽ፣ አንግር ላጀህሳዶኹን፣ ሀብተ መውሰኽ ላጀህሳዶኽ፣ ናን ስሙ የኩን ግን፣ በንስግን የብሎም፣ ደለው ድንጋ ይንኹን። ፍራይ ንከተበው፣ ብሊነ ጋብ አዋይን፣ ጋብ የነው ውረናው፣ ብሊነ ጋብ ኻ አዋየው ናው፣ ብሊነ ጋብዲ ነአጓርዲ፣ ብሊነ ጋብ አዋኸ ጃብረ ይራ፣ ደህይ ብሊነ ጋቦኽ፣ ምኺርቱ ህምቦ ጋብ፣ ጋብ ልሑማን፣ ብሊነ ጋብ መሰል፣ ቅብለተ ጋብ፣ እኺሪ ተከው ጋብ፣ ኔን ሽከ ነጥብ ግን፣ ኔስ ፍራይ ከተቡ ኩሉ፣ ደለው ድኩሉ። ገሊኦም ከተቡ ንዓንቀል ማለት፣ ምስላ ክርጋብ ንጉስ ግረ። ኣነስ ከተኩና እማነ ዓዋዲ ብሊነው፣ ቋላ እኳርሶ፣ እኳርሶ እስተውል ዓዳት። ኔስ ኣንከተኩን ይድኸው ካቢት ለናን፣ ይነሻኒ ገርጊሱ፣ ዝምከኤል ዲ፣ ግዶም ድካቡን ርግኑ። ውረድ ኡኪ ነውሲ ዋራታስ ግጃኸና ከርኑ ኩሉማ ናውር ካቡን ርግኑ። ናውኻ ውሬግና ናጥበታትኔ ግን። ላኹ ከበናር፣ ሌንጋ፣ ሺኪ፣ ሰልፋ፣ ሊሽትና፣ ኣለቱኽ፣ ላኻ ክሺርና፣ ስምትራ፣ ሽንጋለ፣ ምርጣጤ፣ ሕጬ፣ መትሉ፣ ሕጬ ወክትል እስተው፣ ሌንጋ ገፍት እስተው ጋራት፣ ኩሽራ ክኻኑኽ፣ ስምዶ፣ ክኻን ግርጋ፣ ማድናር ወክት፣ ሽኪ፣ ምልሶት፣ ባልሶት፣ ስርጊ፣ ንርገረትልት፣ ኣድረው ወንተርደው፣ ራብ፣ ነን ሽከ ሰኾተ ናጥበ ግን፣ ኮዶ፣ ወዓብለት ኮዶ፣ ቋዕዲ ማለውዲ፣ መንደሊታዲ ወዓባረው፣ እንቁርቁራ፣ ድግም፣ ብርድት፣ ክሩክ፣ እሽክሌ፣ ሻሕ ትንክሻሕ፣ ወርደት። ኔንገ ኮደ ለንጋተኔን ወዓቡ ግን። ኔስ፣ ይዲ ገርጊሱት ካበዲ፣ ግዶም ዲሲ፣ ኣንደለው ድኹን ሎም። መምህር ዓፋ፣ ሲቆር ውረ ድኹን፣ ክኻን ዲ በዓል ዲ ወዓብ ስተው። ጎልያ፣ ኣውሌ፣ ወሶምያ፣ ስስዒት፣ ሆርያ፣ ጨፈራ፣ ኣሌሌወ፣ ኔስ ዓፋ ከተበ ኩሉ። ገወሊት ማን እዩ ትድኳ፣ ማን እዩ ትሰኸ ድኳ ራትቦ። ፋሕ ግን ኔና፣ ኔን ኣርእስትካ ግን፣ ዳግን ትሕስነ ፋሕ ግን። ሃብተ ሙሳ ውረ ከተብኩን፣ ክሪል እስተው ዓዳት፣ ሐሜድ ካላ፣ ሄቦ፣ ለንገቲ፣ ዓሱር፣ ሱግ፣ ታና፣ ጭምብል። ኔን ሙሳ ደለው ድኹሉ፣ ሙሳ ሃብተ ደለው ድኹሉ። ደንብርን ደንቢረት ጀረብ ደው ዓዳት ከብቲሮ ወሪ በደል ስሮ እምበው ዓዳትኖ ከብ ንኹሉ። ኔስ ደለው ድንኹን፣ ኔስ ደለው ድኖቱ ሌንጋ ኣመረ እስኒኹን። ና ኔዳ ኩረ እስኒ ጉንኹን፣ ፈነኩን ማ እንትቢት፣ ከረን እስኒ ኣኽባኖ ኮዶ፣ ንኣካንሊ ወንቃን ነኩን ሉ። ሓሊ መንተል ትራኺበ እስንኹን። የው ደበልታ እነ ጋብ እንተ ዱደኩን ኮኑ ገሪኹ ጅንግስንኹን ሐሊመንተልትን ደረቁ ልፈንኹን ደረቁ እክብንኹን ሐጋት ልፈንኹን ሊበን ልፈንኹን ሐልሐል ገይኒ ዳዲ ስተኹ ሰመሬን ድኩር በንተ ዐንሰበ ግን ናይ ኾርቱ ውረት ትግረ ታጎ ብሌን ኢናምር ያናኩ ናው ብሌን አኮን ጉስ ትግረ በሉ ንሕነ ብሌን ያናኩ ዲስነውሎም ጣቁሩ ተረ ሰመሬን ድኩር ዐንሰበ ዐንሰበ ወረቢ ኹል ጠረን ሲርጋሁ ኔስ እክብኖኻ ረአይ እንተኹን ሐና እነ ጋብ እንተውስ ውረስ ደነት ጋብ ድደኩንኩ ይናሰነኻ እንከው ደገፉን ንርጉን ሆነ ሌንገ አመሪ ደለውድን ሆን ትሕሶስ እስናሰነኻ ናን ክታብቲ ደለውድን ውረስ ንብል education Minister of Education ሚኒስትር ትምህርቲ ንሪ approve ተግረል ደንበ ሐተም ሰላ አስመራ ዘፈርኹን አስመራ ዘኾን ዑስማን ሳልሕ ዝተኾናን ወዚር ኻርጅየ ትንበኹን ወጻኢ ጉዳይ ሚኒስተር ንርጉኽ education ኒል ስክስኹን እሉ ሴኾ ብሊን ርግኑኽ ላኹነ ኾርስክ ምሁር ሐሊመንተል ትማ ወስ በንስሪኽ ዶ ሌንገ ሴኾ ብሊነ ርግኑኽ ምሁራን ናር መርመር ይኹሉ መርመር ኖኸ ኔን ግርም ታሪኽ ሻኽ ባህሊት እክባኽ ዓዳስ እክባኽ ኔን ግርም ግን ይኖኸ ንኹን approve ትኹል ኸላስ ክታብ ከላ ብርሶ ክታብ ሰ ደገምኹን ናን ሰጃ መረቑኹን ነገን ነስ ነመለም ኢሉ ኒደንቢ እንክታብሲ ኣሃ ብንሓተምን approve ጠኹን ከላ ብርሶ ኣሃ ብንሓተምን ክታብ ገመን ጉስካ 63 ለኽዲ 62 ወልተትል ወዓለ ባህር ኣስመሪል እስቲኹ ኣንጋ ዓደም ስኒ እቶን ኒል እንቶን ናን ኣርቢያ ወረቐት ገምተ ምሁራን ጋብ ኤሪትሪያ ውስና ትጋቡን ናን ኣርቢያ ጋቡኑ ግሴ ኣንኳ ነፈር ምሁራን ፕሮፌሰራት ግን ብሊና ጋብ ንርዕምር ኣንኩረን ኣምባረግ ንደም ፈረትን ኩቲ ንርከው እክባግነላ ፈረትን ኩቲ እምብሊን ድዳኻ ሙሽ ብሄር ብልና ኸጊ እምብሄር ናው ድዳግር ኒ ባህለ ዓደድ ድዳቁንኩ ነ ድማን ኣኽሮ ፈረኩ ኣመሪክ ሰራ ነዋይ ሳንኩ ስትሮግን ወለደ እንተረውድ እንርከው እልላ ግነላ ይኖኻ ኣንኳ ነፈር ጋቢን ኾላ ደንብርን ጉልበትን ፊናታት እንቱኽ ፊናታት ልኻ ናንስ ክብሲ ይኹን ናን በኽትሊ ኣመሓደር ሲሚናርሲ ዓብደላ ጃብር ንግደፍ ርጋኽ ዑስማን ሳልሕ ነ ወዚር ኻርጀት እነ ጎንባኽ ግን ናው ኣመሓደር ድንግኖ ናንስ ክብስ ኒኹን ሰይኾለ ኻድነ ናትስ ክብስ ንርግናኸር እንሰይኾለ ክብስ ንርግናኹ ናን ያኒ ዑስማን ሳልሕ ይኹን ሕሽክሽኮ ልቋሉ ይኹን ጃብርቲ ያኒ ይኹሉ ጨዲስ ውይኸ ይኹሉ ጨደው ይኹን ባውሲ ኸይኹሉ ዓብደላ ይጥኡ ኹሉ ዓብደላ ኽር ማነ ከረን ኣሩ ኽለ በርዱ ውረይ ረኹ ይኹሉ ይኹሉ ዋስሞ ዋስድን ኾና ኣንኩረን ኣመረገን ንደንባ ድቶክ ይድኑኽማ ናን ሌንጋ ፊነ ጀርባ ኩንትል ሌንጋ ለኣረኻ ክታብ ከተም ንኹን ይን approve ጠቑ education ናን ሐተምኖ ካባ ኹነ ቢኹን ሰላት ምን ካብ ጨቀም ልቦ ከላ ሺምነ ገለሰን ኣው ካቢዳ ነሩ ይልኒ ሊንጋዲ እና ራዲዮራ ድምፂ ሓፋሽ ተኹሊ ኣርጋብ ጋብሰው ብሊና ውረ ውሪ ጋብሰለ ሰዓት ገፍ ድኮ ወል ግርጊል ላ ግርጊል ሰዓት ገፍ ደዎ ኣሉ ጋብሲሩ ውረድ ብሊና ጋብሰን መንእሰያት መርሱን ግራቲስ መርሱን ገሪም ጥቕሚ ሻሉ ኔ ሌንጋ ስተፋነ ኩንኳ የሰነኻ ጠዋሊ ዑስማን ሳልሕ ሽክሽክ ኮል ኣቋልኹን ክታብ approve የሰነኻ ጃ ዓብደላ ጅኹል እንክታብ ስኸ ይን እግደፍ ይን ሓተም ይን ካቢነ እንራዲዮ ረኻ ናት እምባና ናጥቋ ጉን ይኹ ኣኽለ ይኹን ግድዮም ጉርበትል እርግቲ ቋሉ እርግል እልት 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 ተሰነኻ ድሙስቱ ኽኔት ኣበልቱ ኣኸን ናን ኣቕሽቲ ቃሽ መሓሪ ርግኑ ጃርባረ ውረ ጋብ ጋድን እንትም ሻዕቤት ናጫር ኣኽነዲን ግራይን ጉይት ውረ ጉይት እምን ኣኽለመን ጋብ ደንመነ ኔሲ ደንመ ኩምን ግን ይም ግደግ ማና ከነ ደገም ነው እንተ ድን ብታና ናን በስ ሓተም ስሮግን ፋሕሮግን ትክረም ብረክ ጃርባር ኩን ናን ገምኹን ከረሊ ግርጋድ ደንቢ ዓብዱ መሐመድ ዓምዱ ኔ ድዌኹ ኩዱካ ጂንየር ልድህር ድርጉኽ መደረሰነ ጂንየር መጋርሕል መህር ድርጉኽ ና ዓብዱ መሐመድ ዓምዱ ስዊዘር ማ ሆለንድ ልንሻኹኩም መደረሰኒ ልድህር ድርጉኽ ሰርቪስ ኡርጉኽ ኢዮብ እስተኽ ወስበን ስሬ ዱኻ ሌሪ ልመህር ድርጉኽ ንቁር ዩኒቨርሲቲ ድንጎ ግና ኣስመሪ ና ኣንጋን ኮሚቴን ቤት ትምህርቲ ርጉኽ ጀሪዳት ልፍድንኹ ኤርትራ ሓዳስ መለየንጋ ቁርብሊናው ዩኒቨርሲቲ ድንጎው ጀረብ ደኩና ይኖኸ ዜኒ ና ድምፂ ሓፋሽ ፍድንኹ ፍድነስ ተናኻ እትኹን ሎምና ዓብዱ ዲ ኢዮብ ዲ ለሃ ቁራቁር ይኹን ፈርድኖ ሲሚናር እትኖ ኣስመራ ሻና ኩንኩንኩኖ ባረ እነ ምህሮኽሲ እነ ዘምሂረት ይስተኽ እነ ይግዛው ይስተኽ ርጉኹን ዳር ተቁቁረ ይጨረ ግን ኣንጋቢ ድል እንትን ፈርድኖ ኮርስ ኣዳ ብሊና ኹዳ ኣድሮ ብስትሮ ማታል ካበለ ይኹን ኣጀን ኹጃር ባረክና ወረስኒ ኹን ኮዶ ምኺርኹን ጃበራ እንክታብሲ ይግደፍ ትል ኣደፈሮ ለኣን ሌንጋ ሴኹ ኳራ ኣንገ dictation ኦኩን ላይ ደሽክላ ከተብሉ ደብር ብጀኻና ገለ ከትንስተውን በኩን ትግርኛ ቀይል ድርግቲ እንክታብሲ ይግደፍ ሓተምር ኩሉ ኣደንጉኹሉ ከረለ ዋዕለ እስኒ ይኹን ከው ገውርኒ ኩሉ ወጅቢኒ ኩሉ ኒልድ ፋሕውን ክታብ ገሪኹ አደግለ ክታብና ከፋሕ ወፃኢ ልፈርቕ ገሪ ለንደን ትንበክ ስዌድን ኤርተር ነገር በሻ ካን ሸወመረ በክ እን ክታብ ንፈርቕ እን ራድዮ ዲ ኸርኻ እነ ቁርሲን ክታብሲ ክድነሰነኻ ኔን እንተ ኣኽረክ ሌንገ ሴኹ ኣርባ ኣኽራሲ መሳሪፍ እንተው ክታብሲ ክድንኹሎም ኔን ናፍራክ ሚኖኻ ኡንኹሎም ኣስመረ ፈኑኽ ኮርስ ሰኹ ኣድና ዴኒውሊ ቱንኹሎም ራድዮ ብሊናኽ ሴኾን ሰጃ ኣርብደምኻ ብስቱኽ እነ ዓብዱ ዲ እዮብ ድኻ ተርፊኒ ኩሉ ስሕዲ ሰሰለኽ ዲ ለንገልተትል ብስቱኽ ኒድ ኒድ እሞ ወልተትል ኣሊ ብስቱኽ ኒድ ኒድ ብስቱኽ ንኪራ ሓደ ኣኽራሲ ብሊናኽ ጋብስተ ኩንኩ ኒደንብ እነ ናረደው እነ ናረደው ኣሳሆደው እነ ሕዳረብደው ደንብን ቱትኑ ኩሎም ብለውነ ግረ ብሊናኽ ትወርጉ በስ ኢኖ ብሊናው ጃብ ጋብስ እርገው ዓፈር ዲ ዓረቢረ ዲ ትግሬ ዲ ነንካ ኩናም ቢው ጋብስ እርገው ንሃብ ንዓውቲ ንኹልን ክታብ ኒንግን። ወላሉና ላልላሉና ወላሉና ላሉ ወላሉና ላልላሉና ዓለይም የከልሲ። እንገርበሸ ሱንክቲ ድውያኩም እንገርበሸስ ኮዶ እነ ቆረ እነ ኤዱኬሽን ርጋ ሱን ጠንባንሻ ሲነሉ ኸይኹለ ናን ውረ ፍሪርኩናን ገርበሻ ገርበሻ ይስትረኻ ካነ እነ ጆኮ ከረኒ ኹለ ኮበሪት ኹለ ኒል ካነ ጋምሊ ሽጓ ሽጓ ሴኮለ ኣምባለ ሲተ ማለት ሩክ ዘመን ራረኩን ከዊነው እንጆኮት ንዓንቀይል ጋምሊ ግን ይን ብሊት ገርበሸ ነኩን የምክን ኣሪሊ የምክን ስሙር ክሚተሪ እን ከዊነው ባህሊን ሱቅ ልትኖ ዋኺተን በውሲ ኣዳነ ኩሎማ ሸምገኖሎም ኣረካና ኩሎም እዩ ፍትሕ ኺሰሪስ ፈነ ኔል ኣረኪኔ ኩሎም ኻ ያኒ ኒድ ሙስኖ ናን እና ሰስራን ላኹለኻ ምንሺግዮ ምሕደር ከተማ እንጆኮር ስቴድ ምስ ፈሕቶን መታን ያዕቲለ ቃረት ኩለ ካነት ናን ታሪኽ ዱድጊን ገርበሸ ታሪኽ ሸኽረ ይሮኻ እንክታብሲ ገርበሸ ኢኖ ካነር ሱንግን ላኪን ውረ ከትግን ይኹን እነ ገርበሸ ውረት ትነትሎ እንታሪኽ ክታብሊ ድኳ ሲኖ ልርጎ ለሸክሊ እንስእልታትነው ስድኳ ለንገተርኩ ስድኳ ሲሊ በጋ ኔንግ ናን ክታብሲ ኔን ቅዳሕነትና እንትኾን ግራ ባርኩ መምህር ዓፈ ገብሬ ድንበኩ ናን ጃር ደነሎም ድኳ ወንቀሪት ደን መምህር ዓፈ ገብሬ ገሪው ክብት ባርኩን ሌሊት ኣትኖ ጋራስ ደራብ ካረን ፈረኾ ድረም ዓፈ ትልት ሓመ ኖርፋይት እና ክትበቲ ኮከይድኖ ኣድኖሎም ናበብድቱሎም ገሰነ ወድሓንከ ኔንግን እና ገርበሻር ታሪኽ። የ እምን ድግም ምልምል ገሪ ደርፍፍ ደግድኖኽ ገሪ ኣጅጉም ደግድኖኽ እነ ገርበሸት ደለውድትኖ ሲሬኾት ኸነንቲ ደገምራኾሰነ ገርደ ብህር መዓብርዩኽ ጃርትክ ሲንኩት ሐመድና ኩንካ እንሴካ እንክታብሲ ደለውሮ ሐተምትኖሉ ሰላደ ብድኖ ኣንቲ ዱኑን ስቅ ምምሕዳር ከረንኹ ኣኸን እምበላይን ኢነከው ፍድድኝ ድኖ መገረስኒ ካቢ ድኖኩም። ይውረተካሁንከ ነውረዲን እኑ ሕርየት ደንቢ እን ኣዳም ገሪኹ ኣጭቡ ርጉኹሎም ውረድ ደርጊ ደበል ርግኑኽ ከውፈታታሕ ርጉኽ ገሌኻ ስደትት ወንትሩኽ ገሌኻ ቁትረኹሎም ናን ሺውነ ኮዶ ካበና ፍደና ሰላደ ፍደና ይነ ኮዶ ገሪኹ ቁትራ ኣከለና ኩሱር ጥቕሚ መታን እሰኹ ሰናሃት ኣድንኹሎም ደንብርኛ የኸ ኮዶ ከውር ኮዶ ካቤድንድ ይነከው ካቤድንድ ይኒሎም ከወል ግልጭ እኒሎም በስ ከላ ብርድኑኽ መና ከላ ትኪኑኹና በጋ ገሪ ትረኽቤኒሎም እንከወል በስ እናን ጉባኤትን ሲሚናል ኒ ትውሰኽሎማ እንጋብ እንኳ ነፈር ጋቤነ እነ ጋብ ድደኩንኩ ገባ ድደኩንኩ ጋበነን ድደኛ ባህሊ ፍትሕ ብሄርኩ ድደኩንኩ ናከው እላ ግና ኣርሲሲ ኣሎ ማለት ይን ይነከው ይዲሰን ይነጋብ ዝነከው ኸነ ናምነ ታሪኽ ኣርድኖ ኣሎ ሻኽድኖ ካብ ደና ደረነ ካብ ኣኽድወነ ይንሁሉ ናን ይግደፍ ካቢ ኣድርግላ ላኪን ይን ከደም ንኹን ናን ተከፍት ካቢ ንሁሉ በገነ ተከውድ ናን ሻን ሰረሰ ጋብ ኹኖ ኒድኛ ካበነስ ኣርኹን ሎም ካበነስ ኣርኹን ሎም ግራን ኮል ግጭና ኮዶ ሰላድና ኣሃና ኮዶ ሀተምኖባ ሺዋን ኣከ በለ ተጫገመርጎኹን ሰልፍን ሕርየት ደንብ ኸር ገሪ ኾ ኢኮኖሚካሊ ከው ትገርግላ ገሪ ኾሎ ኮዶ ኣተን ከፍት ከውሊ። ላሉና ላሊ ላሉና ወላሉና ላሉ ወላሉና ላሊ ላሉና ሐለይመ የከልሲ። ብሌን ግራ እማና ኮሊተንት እሙራን ሰማዲ ስካረይኖ ጋብረንሎም ኸእሹራን ሰኔት ቁርጥጣ ቁርዲ ብሊነ ቁር ክቡራን ግርውና ልሳድስተው እማነን ሱቅ እሙራን ወንድናር ልእምነው ናአዳም ትልሕሱራን ጨገም ወክስር ኩላን። ኩንን ጎልያ እሰነብ አውን እርጋ ሃጋይን አግን አይድ ብሔርዲ እክብ ሰነክ በላይን መካሊት ጎልሒዲ እግሪረል ሆየነብ ሽማገለ ገምዒዲ ወርሌን ገባይል ሰኔት ቁርድጣ ቁርዲ ናቱ ደቁቁማና ውርድና ደታሚዲ። ወላሉና ላሊ ላሉና ወላሉና ላሉ ወላሉና ላሊ ላሉና ሐለይመ የክልሲ። ሽከን ቋልስት ለማ መጋርሕ ድደከዲ ዓዳት ይነው ባርስት ሰውረት ጠሰስተ ደንቢ ከደን ፈርኑኽ ግናቲት ዋኺት ድነ አባይዲ ባንዴረቲት ጀረምኖ ናገርደ ድና ናይዲ ናወክ ፈርኑኽ ከደንሲ ናበሄር ድግናይዲ ናበሄር ድግናይዲ። መደረነ ባሕሮትል ኬደራነት ሻከነክ ሻናር ሻኽኑኽ ድደጋው እኺሪር ጣከነክ ረጥተነኩና ዳንሲ ጭጉም ስኸካበነክ ሐሸምተነኩና ክልሲ ተርተሪ ስዋንሰነክ እከዳር ድእምንዲ ታሚተው ስጋበነክ ታሚተው ስጋበነክ። ወንድናር ልእምነው ናአዳም ትልሕሱራን ጨገም ወክስር ጉላን። ናውክ ፈርኖ ከደንሲ ናበሄር ድግናይዲ ናበሄር ድግናይዲ። ወንድናር ልእምነው ናአዳም ትልሕሱራን ጨገም ወክስር ጉላን። ናውክ ፈርኖ ከደንሲ ናበሄር ድግናይዲ ናበሄር ድግናይዲ። ወንድናር ልእምነው ናአዳም ትልሕሱራን ጨገም ወክስር ጉላን። ናውክ ፈርኖ ከደንሲ ናበሄር ድግናይዲ ናበሄር ድግናይዲ። ድግም ያ ድግም። ላዶን ግድንግዲ ፍንጢረዲ ናኾሪ ከብነሰና ናበለስ ባርኖ ህረብ ዩኑንጉስክ ሱዳን እንትኑኹማ ሱዳን ተልኽላዶን ግጅግኒ ሕበሪነ ሊብያ ሲኖ ጥልያን ብረገ ኢኑኹ። ጥልያን ብሪልኻ ናባኽትት ናናንሲ ኣስትጋው ኣኽንነዲን ወሪ ፍሺ ሲጋው ኣኽንነዲን፣ በገናን ኽርነ ጥልያን ብረ መንደርድሮና ኽላ ዊል ፈርንንማ ይስትንጊነ ኮድንጊን ኢኹ። ኮድንጊነ ሰነክኸ ግድን እንግሊዝ ብረ ኪደ ኩነ ውረ እንግሊዝ ብረ ፈርነ ልፍንጢራ ዮ ኮድንገ ኡኹላ። ፍንጢራ ኽር ንያኹስረ ደይትእማ እንግሊዝ ብረ ፈርድኖ ብርፊኖኸ ፈረንሰ ገ ኢኑኹ። ፈረንሰ ገ ኢኖ ሰነክ ገድም ናውቅ ሰነ ሰነ ቂርኽር ገርክር ወጠኑኑ እንጉስክ እን ፍንጢራኸ ሸኽስትሮ ኒል ከብቲቲ ግድንኸ ባኽጥሴ እንግሊዝ ብረ ገ ኢኹ። ግድን ከለብርሶ ኒመናብረስክ መንደርጡ ሰንጌ ደንቢ ፍንጢራ ኮደ ግርጋት ትድላ ኳራ ዐውቲትማ እንግሊዝ ብረ ገ ኢሮኻ እንግድን ሰነ ንርመንብረ ተርሲቲ። እነ ግድን አዊል ዋንቲረ ቶክ ይርሐሰብሩ እንጉስክኸ አሜታት ደኮ ደንቢ ንርዲ ግድንዲ ጎፍ ጎፍ ይስትንጊን ኢኹ። ፍንጢረ ንግስ ይስክርዶ ግድን ንርኮኽረስ እርዶኸ ሰላም መላም ይስትንጊነ ደንቢ ላአካን ነብሪ ኹር ፊኽሲሰ ነኽር ሻኹሊ ኮፍ ኢኑኹ። ናጂንገስ ተለለይ ዱኑ እንጉስክኸ ምዳድኖ ላኹክ ናው ቁድነ ጀረበነ ነብረስ ሐበርኑኹ። እንሲ እንግድን ንቁራ ፈረ ነብረ አምረ አኸት እንካበንተት ሐበሮ ሰነ ፍንጢረ ፈከር ስሩ እንጉስክ እንግድንሲ ውረ ደአም እንተ ግድን ውረ አኽርደ ሽርወ ሰንገለማ ውረ ገሞከ ደአም አምረ ቁየ ይረኹን እግደ ንኪ ፍሪር ሰብሪ ለኽላ ኢነ ኮልኽር ላርዋን ቲጋ ኹሊ ስኸዲ ናሽሽደ ሐርጎም ርሰንግረ ኩለ ንኪ ስኸ ሰረ ኹር ዐበረ ኽር ሳኳ ኽር ይስተብሪል አምረ ቁየ ይረኹን ውረ አኽርደ ዋንትረ ይሩ ፈከር ስኑ ወንቀረት ወንቀርቲሉ። እንግድንኻ ውረ ይረኹን ፍንጢረ ውረ አይነ ብሪል ግርም ግረ ሰንጋኹን። ነታሚቶም ኣላም ቦክተ ኪስረ ኣንንሰ ከኩልደ ኮይናንሱ ውንጉስክ ኣን የአውኒናርሲ ትብስየዮ ኣሌለይ ስጊንዮ ግድንግን ይጊ ድዃረግን ይኹን ኣሎምማ እንሰ ከስግረሻን ከተርሲ ይኹነን። ውረትኒ ክስኸ ቁንዙ ቋለነን ለበገንቲ ድዃራ ክላ ግድንግን ይድኖ ሌግንማ ይወረቐስ ከቢድኖ ሌግን መይ መናብረ ጂብሮግን። ኒድ ግን ኸኣን ሻንከ ኣንቁ መንደርታኹ የወንተ ስኹለ ይስተኩ። ላዶን ከዳ ወሪ ቀሺረ ኒፈርአት ትሩት ኒገሮብ ግርም ኣኾ እንተኸምበኹ ኒዳግልኻ ኪደ መንብሮዲ ነብረዲሲ ርሽት ዳግሊ ርሽት ኮድሀምበኹ ቀሺረ ሰንገቅ እማ ንመንደርተ ድጌትል ቆልዕ ግንግናቲሲ እክቤ ኩንንግ ድክሰረዲ ምህሮ ወርክኒ ትምህርተ ክርስቶስ ምህር ዱሎም ሰንገኩ። ግርጋት ልድላ ኳራኻ እን ቆልዕሲ ኦው ምህት ኹንና ውርመታን ምህት ኹንና ጃርኸ ውረንኒ ውርመታን ኸመንደርተነኹን የክሳዕ ይግጆ ደንቢ ኒጋብሲ ብጅኽሲ ኹማ ጀነት ይስተኽ ድኳ ጀነት ኣኸኹክ ቱሮል ገረሰኹ ኣኽላ ጀነት ኒኾርስክ ገሪኹ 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 ሽቡግን ኣቕትራስክ ኣቕትራስክ በስና ዕል መርቢኹስ ኮድ ግን ኒድ ኣኻኹክ ደኩረ ገረሰ ለስዳ ኹድ በጋ ይን ጫርያን ኣኽነ ሻኽንኹን ኒድ ደኩኖ እማ ጀነት ልቱነ ኣክነን የክሳዕ ዩሎም ግጅኹ። እንቆልዕ ግናቲት ልት ትክሰ ፈከር ሰኳ ናንስ ክብሲኹማ ኣባትየ እማ ጀነት ገሪኹ ድክ ሽብዋከን እንትን ዋኽ ዲነ ደኩትኖግን ኒድ ነጎድጉን ታኹዲ ይኹሉ ፈከርስ እንጉስክ ይስተኩ። ኪድነኽሪነ ሸኑረንቲ እኒልተለይድኖ እንግንድንገ ቅንኤ ብያኽቱ ልምድ ስኩረቲ ዋንትሬር ቴራብ ክቱብሪር 2004 ዋሲስኖክም ግን። ግንድንገ ቅንኤ 2004። ከተባኽ ብርሃን ክፍላይ። ሰላም ውረሓ ኣብዱንኹን ኪድነኽር ስታት ቴረብነ ክቱቡኽ ስተለለይ ድደናኸሪነ ሸኑረንቲ። እንሰንበር ሽጓኽ ደኳኹሲ ስኩስኖኩም እርግናኹ ግንድንገ ቅንኤ ብያኹቲ ልምድ ስኩረቲ ዋንትሬሪ ቴራብ ክቱብሪር 2004ኒል ሰርጎ ደፍአትር ገነጭ እምብዊልድ ደእንድቶኽር ደፍአትር ክረስ አልብ ድሬክ ሐቆቀይ ግሪን ምኽሲስቶ ላኽር ንርዲ ድጌትል ፈርዶ አርበ እስሬት አርበ ደንብኻ ንር ክድመቱ ልድ እሽሻኹት ክድመትል ወንተሪ ያኽ ንሽቀንት ነዲንላ ደፍአትር ገነት ንርቱ ጩምብዊል ልግን ክትክት ያኽሉ ባርዶ ታንታርዋ ወንተርደት እምበጥሕ እንከለኩንኪ ክኻንትየ ከአጀይለ ዩርጋኹር ኒሺዋን ስተለለይደት። ሰርጎ አከለ ዩሮ ቀበጭ ድሮሰነ ክሉኻ ንርከወ ደርብን እንተረንሱ ክለቶክ አጀይ ተርዮ በህሊ ንድወ ንርከወል መንጎረ ፈሰት። ሰርጎር ኳሮርኻ ኢነቑረ ድጂንግስትነ ድዊኖ ከግን ይኖ እንመንጎረስ ግርገ እሲነ ስብድነትሉ። ሰርጎ ክድመት ልጣተይሮሰናኻ ንርኳሩር ይነሞላ ስጀረቢነ ከው እካቑር እንታቑረት ይነኹረት ተምኔት ንኹንለ ይኖ ኩጀረቢነ ሰገርኖ ነርግኑኽ ይንገሪኸ ይናቑረድ ኮድግነ ድዊኖ ኩምግን ይኖ ግርገ ኮሸርኖ ስብድንኹንሎም ይኖ ድዊኔትላ አጀይቶሎም ኻሺዊኔትላ ሸኑር ነርግንኹን። ኒደንብኸቶክ ውረ ተለያኽ ኣኽራ እነ ገሪኽዲ እንከልደውዲ ሐሸም ድረውዲ ንርኳሩሮ ወንቀረስ ዓበስ ግሪን ይሮማ እንክኻንድ ወንቀራኽሲላ አጀይተሪ እመ ደፍአትር ደንቢ ክኻን ቋልስ ተለለ ይሮ እምበጥሕ ወንቀሩለ እርጋኽሲ ቀበጭ ድረሰና ንርኳሩር ስኽር ቀበጭ ድተሪሎም። ኒከራኽር ኒዋንት ነኸር እርስትጋኽ ደፍአትኻ እዲናይ ልዋንን ኒሕጨዊት ጀረበው ከው ሰርጎር ከወል መንጎረ ፈስኑኽ የዋሰንኻ ውረ ቶኪራ። ከንደ ገድም ጃርሰት ተረኒ እንደናን ላገሽ ኣኽኖ እነ 2004 ሸኖርንን። ሰርጎ ንርኳሩረ ጋብሲ ለበከ ገምድረ ሸኑር ዱሎም ግጅሮ ናው ተመም ድኔሪት ሕሹማኒ እኳሩር ኣንንተት ገሪኽ ዲግ እንከለኩንኩም ሐሸም ደኩንኩም ኽር ንጃቢኸ እንተ ቆልዲ እንተ ምራዲ ትልት ፈእርሊ ንደም ምኽር ኣከን ወንቀረ ክኻኑኽስ ኣኽገትክ እንተ ቆልዲ ምራዲ ትልትፊ ኣኽገትክ ድሞ ድውየክም ጀረበኩን። ክኻንስ ቋላኹት ደኣም ደፍአትር ደንብ ክኻኒስ ታኽወሪ እርግር ወተምኔተሊ ይተምኔት ወሪ ደፍአት ግን ወሪ እዲናይ ስቀበጮ ድንግላ ኣክነ ግን ይቲሎም። ሰርጎር እኳሮር ይኸ ገርወ ክሺዊን ሓለል ስንኹላ። ሰርጎ ክኻኔናኽ ተምኔተሊ ይደርጋበትል ተብረ ቀበጭ ድቲሎም። ሰርጎ ኡናርሊ ሌንግ ቂር ደፍአትር ገነትል ፈርዴክ ንርዱ ክርርግቲ። ክድመት ዋኒ ገለወ ክትልኽር ወላ ጭንቡይ ሰለላ ፈርዴክ ንርዲ እርገቲ። ኒሰናኽር ኮዶ አርቢላ ዶን ሰርጎር እኳሩርዲ ደፍአትር ገነዲ ኣኺርኺር ልፈሪኔክ ላገሽ እርጉን እርግኖኽ። ግርጋትት ላኮራ ደፍአትር ገና ሰርጎር እኳሩር ልፈርዶ ናድ እርግረ ግርጊል ሰርጎር እኳሩር ገድም ይነ ተዋስነ ጉሽቲና። እነ ደፍአትር ገና ጋብረን እላ ዋስሮ ለእጀ ይረን አርእስተላ ይኖ እንሰርጎት ክኻንጀረበው ስቋላኹድ ደፈትር ገነ ጂንግዲስ ድኖለ ኮድንጊኒኹ። አኽነዲንኻ ሰርጎ ስንርኽር ደፈትር ገና ኢነሞላ ስተምኔትኖ ሰርጎት ናቆር ጀረበው ከው ናወኮክዲ ገር አፍርዓት ልጥንተረነኩና ናትክስላኪን ምርዕ ይሮ ጉሽቲና ደፈትር ደንብ መበልና ኪደኩለ ይሮ ቀበድቲና መገለ ኩጋብሱ ዋስረንሱኩ ወንቀሪላኽር መኸኹላኽር ዮ ደፈትር ገነትል ዓይብ ዮኽ። ኒዝ ዋስርር ደፈትር ገነይኸ ገሪኽ ዲክ ፈርሕትማ ይትሐሸምድ ድኖኽር ተክለብ ድኖኽር እንተ ዱነ ድለ ገሪኽ ዲክ ሞሲሰ ኩንኩም ናንኸይኸ ገሪኽ ዲክ ፈርሕኹን ሰርጎ ይድር ይቕረግን ክኻንስሬ ንልግን ብድሮ ጠብሕሮኽር ኳርዶኽር ቋልየለ ይተምኔት ግን ናንኸይኸ ትክሰ ጋብሪላኽር መኾኽሪላኽር አርኹንያ ይሮ ሰርጎር ኳሩር ስፈርሐቲሎም። ኒደንበር ኳረስ ናውክ ላገሽ ከፊኖ ቡን ጅኡኑ ደፈትር ገና ድው ይቑረ ሰርጎ አዳሚን ዱኽራ ፈራኽዱ አኽጊ ህምባኽዱ ግን መንደርታኽ እማ እነ እንተ ሞላ ጀረበ እንተረውልድ ሰለፍኻ እንቲ ደምንኻ ኮ ኳሩር እንካልናኽ ስዲመሲ ኩጣካኽ ስፍሪሪ ውረድ ይቑረ ሰርጎ ደፍአት ይነልድ ሲረንኽር ዲመሲ ይነቅስሊ ኢነ ሐሳብ ልግን መንደርታኽ ሲረንግርና እንቲ ይድዋን ትሬ ውጭምቦይስተኽ ሸኽሊ ናንኸይኸ ክቁርስ ሐቆፍያ እማ ሰለምየሎምኽር ታምብድየሎምኽር ተምኔተኩን ኒስ እስረን ደፍአት ሊነር ኳርሰኹማ ኒቁርሲ ቋላኽር ሰና ግን ንተኪሮለ ፈራኹ ክቁረልድ ላኽሱ ኮዶ ደፍአትር ስንሱ ፍድረንልይኸ ደፍአት እምን ድግዲማ ይነድ ህምበኩ ይነድ እማ ይነ ሐሳብ ኽርመል እርድና ጃር አንቀይሊ እማ ይቑረ ሰርጎ አጀይና ማርያም አጀይ ርንኩድ ይቲላ። ሰርጎ ደፍአትር ገነር ጋብሲ ለበከ ገምድረ ሸኑር ዱሎም ግጅርነዲን ደፍአትር ገነር ለበከ ሰበው ጋብድ እንሰደድረ እርግረ ገመርሲ ሐላቕሲቲ ንር ለበካኻ ፈጠኖ አትዋየን ድነተርሲኹማ እነ ይእንከሉት ናው ይመንፍዒት መታን ለመለም የው ሱሪኽ ዐንቀፈ ኹንሎም ይሮ ሐሰብተ ተርሲቲ። እንሙለ ይነልሙሊቶ ህምባኽሲ ደፍአት ክቁረልድ ላኽሲ ሽንግረንሉ ሰፈፍኖ ልገረስነኩን ይረርጋባ ደፍአትር ገነትሪ ኮዶ ገሪኽ ዲክ ለበከ ሰብርነዲንላ ደፍአትር ገነዲን ርኳሩር ዲት እንተ ፍቓድ አኸኒ እንትን እንከልድናኹሲክ አንኽር እንከልኹን ይቲሎም። እማ እናውክ ፈርሕኖ እናውክ ኮዶ ገውርንኹላ። እንዲህ መንከለ ኩንኪ ዩለ እርጋኽ እመ ቀበዕ ድሮሰነ ኩሉ መንጎረን እርኮል ፈሳኹለ በጥሕ እመንጎረኒኽ ወንተ ተሬክ እንተሩሎም ዲሜክ ወንቀሩሎም ናኾይ ነቕረ ጉሽቲኔክ ወንተ ሱኑል እርግኖኽ። ሰርጎ አጀይረ ደንብኻ እመንጎረስ ሽምኖ ገይር እንተቲኖ ልደንቢ ግርጋ ብጭቀናውኒ ልጥፌናኽ ስኮሸርኖ ገውር ስንጊነ ሲሪኒኽ። ዕንጉሌራ ሰቢል ህምረሪር ሰናንር ጉርበት ኮለል ይርጋኽ በጤሕ ገይር እንተቲኑኽ ያኽ ከበር ስዋ ሴሪት ብረ ጉድነ ጉሸኹሉ። ኒቱ ሕዳር ካይል በረጀኩ። ፈርሓት እድለቕለቕዮ እዲነስ ንር ትክኒና እንተልሻኸ ህምቦኽ ኣኸዋስስትኹሉ። ሕጨስተ ክኻንግር ኮሸርሱኽ። እንሕጨትሊኸ ንጃብ እንደወልወሉ ቋልስትገው ሰርጎር ገውሪል ደሃብ ድሰረንደ ዔሩኽ። ደኣም ሰርጎሲ እነእተየ ህምበው ርድቕ ንር ላር ኣኽለላ። ንር ሰርጎዲ ንር ሰረንዲ ንር ለበከር ሲምዲ እንቋልዶኸ ብራኹሉ እንተምኔትሮኸ እርግራኹሉ ደፍአት እርግነዲን። ኒናኽነዲንኻ ሰርጎ እንክኻን ኮሸርሶ ግርጊል ንርኳሩርዲ እንርቲ ክኻንቲሮ ፈራኽዲ ኒከውዲት እነተለየ ሰነይቲሎም። እማ እንእርስታኹሰና ክኻን ፈርሓት ግርገግን ሰረን ፈርሓቱኸ ሰረን ዋሉ ኣኸት ናትክት ከስተ ኾኽላ። ዩኽ ደኣም ልሳዒ ሐዘን ድንጉይ ዋንትነድ አንክኻንሱ እነይ ሰረን ጉሂሩዲ ሰረን እረፍዲ ድግን ይክኻንስና ይትሎም። ሊንገን አዃሩርኻ ንርጋብት ስንግት ኢኖ ኒሰን አኽሮ ገረሰግት ፈህምድድኖ ለወጠኖኽ። ደኣምን በጥሕነት ክኻንቲረ ፈራኽ ጐ ዋጠጀይረ ትለ ግራ አንር ሰረን ሳሕጊ ሰርጎት ግን አንጀረባኽ እማ ንር እንከልዳኽ ሲቅ አንኽር እንከልኹን ዮ ሕሽምት ሰላም እዎ ከፍዮኽ። ናኮልኮል ወንተርነ ደንብኻ ደለለውነ ናክኻንኹ ጠመት ላኽኖኽ። ክኻንት አከው እራጉዲ ቁይስተውዲ ጅእስተውዲ ኽር ናውግ ደለውኽ። ግርገዲ ግድንግዲ ሽንግሪሎም እንተረኖ ኪስተሰና ክኻን ግርገ ኽር ዔሮኽ። ኪድናኽሪነ ሸኖረንቲ ንኪስ ደለምድኖኩም ርግናኽ ሽከለንገ ተርበነስ ነተመምድኖኩን። ኪድናኽሪነ ሸኖረንቲ ነስታሲ ሽኻርድድኖኽር ገመልድድኖኽር ናናን ሐበሬውሲ ናትከሰንጎት ሐመድነኩንሎም። ንኪስ ደለምድናኹ ነስታተ ክማነስ ነተመምድነኩን። ውናር እንተራኹ ሌዳሕ ነድዋስስትንጊና ኪድ ሐቃፍ።